ଜୟ ମା ସମଲେଇ, ସମସ୍ତଙ୍କୁ ମୋର ନମସ୍କାର। ଆଜି ଆମେ ବାହାରଲୁ ଏଇଟା ବଢ଼ିଆ କାମଟେ ଲାଗି। ବହୁତ ଦିନ ହେଲା ମୋର୍ ଚ୍ୟାନେଲ୍ରେ ବ୍ଲଗ୍ ନାଇଁ ଛାଡ଼ୁଥାଇ ମୁଇଁ, ତ ଏଇଟା ଆମେ ବାହାରଲୁ ଗୋଟେ ଜାଗାକେ ବୁଲି। ଆଉ ବୁଲି ତ କାଣା କହେମି, ବୁଲି ଆଇବି, ପୂଜା ବି ଚାଲିଥିଲା। ତ ଆମେ ଏଇଟା ଘରୁ ବାହାରି ଗଲୁ। ଦେଖୁନ୍, ଆମେ ଏଇଟା ବାହାରୁଛୁଁ ଦୁଇ ଜଣ ଘରୁ। ବାଟେ ଏଇଟା ଦେଖୁନ୍ ବୁନ୍ଦୁବାହାଲ, ଆମେ କେନ୍କେ ଯାଉଛୁ ମୁଇଁ କହିଦଉଛେଁ। ବୁନ୍ଦୁବାହାଲ ଯାଉଛୁ। ବୁନ୍ଦୁବାହାଲରେ ଆମର୍ ବିଶ୍ୱାତ୍ମିକା ଗୋଶାଲା ଅଛେ, ତ ସେନୁ ସବୁ ସଂକ୍ରାନ୍ତିରେ ପୂଜା ହେସି, ତ ଆମେ ସେନ୍କେ ଏଇଟା ବାହାରଲୁ। ବୁନ୍ଦୁବାହାଲ ଆମର୍ ବଲାଙ୍ଗୀରରୁ ପ୍ରାୟ ପାଖାପାଖି 52 କିଲୋମିଟର ପଡ଼୍ସି। ଦେଖୁନ୍, ମୁଇଁ ଇନ ସ୍କ୍ରିନସଟ୍ ବି ଦେଇ ଦେଇଛେଁ, ମାନେ ରୁଟ୍ର। ତ 52 କିଲୋମିଟର ପାଖାପାଖି ଆଏ। ଇନ ଆମକୁ ଯିବାର୍ ଲାଗି ଆମକୁ 2 ଘଣ୍ଟା ପାଖାପାଖି ଲାଗିଯିବା। ତ ଆମେ ଏଇଟା ବାହାରି ଗଲୁନ ସକାଲୁ ଜଲ୍ଦି, ଆଉ ଏଇଟା ଆସିକିନା ଲୋକନାଥ ମନ୍ଦିର ବଲାଙ୍ଗୀରରେ, ଆମେ ବଲାଙ୍ଗୀରର ଲୋକନାଥ ମନ୍ଦିର ଯେନ୍ ଆମର୍ ସମ୍ବଲପୁର, ବରଗଡ଼ ସମ୍ବଲପୁର ରୋଡ଼ରେ ଯେନ୍ ଅଛେ ଲୋକନାଥ ମନ୍ଦିର, ସେନୁ ଆମେ ଅଟକିଥିଲୁ। ଏଇଟା ଆମର୍ ନାନୀ ଆଉ ଦାଦା ଆସୁଛନ୍, ଏକା ସାଙ୍ଗେ ଆମେ ବାହାରିଥିଲୁ ସମସ୍ତେ ଯିବାର୍ ଲାଗି ବୁନ୍ଦୁବାହାଲ। ତ ଦେଖୁନ୍, ଇଟା ରାସ୍ତାର ଭିଉ ମୁଇଁ କାଁ ହେଲା ଯେ ଦେଖଉଛେଁ ଜାନିଛନ୍ କେଁ? ଆମେ ତ ଏଟା ଯାଉଛୁଁ ଯେ ମୁଇଁ ଦେଖଉଛେଁ। ଆଉ ଇନ ରାସ୍ତାଟା ନା ଏତେ ସୁନ୍ଦର, ଆପଣମାନେ କେବେ ଯଦି ଚାନ୍ସ ମିଲବା ବେଲେ ଆମର୍ ଗୋଶାଲାକେ ହିଁ ଆପଣମାନେ ଚାଲୁନ୍ ବୁଲି। ସେନ୍ ବିଶ୍ୱାତ୍ମିକା ଗୋଶାଲାଟା ହିଁ ଏତ୍କି ବଢ଼ିଆ ବନା ହେଇଛେ ଯେ ସବୁ ସଂକ୍ରାନ୍ତିରେ ପୂଜା ହେସି, ତ ଆପଣମାନେ ଚାହିଁଲେ ସେନ୍କି ଯାଇ ବି ପାରବେ। ତ ହେନ୍କି ଯିବାର୍ ଲାଗି ରାସ୍ତାଟା ବହୁତ ହି ସୁନ୍ଦର। ଦେଖୁନ୍, ଏଇଟା ଆମେ ବାହାରି ଗଲୁନ। ରାସ୍ତା ଦେଖୁନ୍ କେତେ ସୁନ୍ଦର ହେଇଛେ ଯେ, ବହୁତ ହି ସୁନ୍ଦର। ଆଉ ବର୍ଷା ଲାଗି ଇହାଚେନ୍ ପୁରା ସବୁଆଡ଼େ ଗ୍ରିନେରୀ ହେଇଯାଇଛେ। ଏଇଟା ଖରା ମାସେ ଟିକେ ମାନେ ଭଲ୍ ନାଇଁ ଲାଗେ ହେତ୍କି, ଇ ଜାଗାଟା ଟିକେ ଖରା କାଟ୍ସି, କିନ୍ତୁ ଏନ୍ତା ଇ ବର୍ଷା ମାସ ହେ ନା, ତ ବର୍ଷା ମାସେ ଏଇଟା ଗ୍ରିନେରୀ ହେଇକିନା ବହୁତ ହି ସୁନ୍ଦର ଦିଶସି। ଦେଖୁନ୍, ଏନ୍ତା ପାହାଡ଼ ମାନେ ଅଛେ, ଛୋଟ୍ ଛୋଟ୍ ଡୁଙ୍ଗରି ବାଗିର୍ ପାହାଡ଼ ମାନେ ଅଛେ, ବହୁତ ସୁନ୍ଦର ଜାଗାଟେ ଏ। ମୁଇଁ ହେଥିର୍ ଲାଗି ଆପଣମାନଙ୍କୁ ଟିକେ ରାସ୍ତାର ବି ଭିଉ ଦେଖେଇଦେଲି। ଆଉ ପାଗଟା ବି ବହୁତ ବଢ଼ିଆ କରିଥିଲା, ମାନେ ବର୍ଷା ବର୍ଷା ପାଗ ହେଇଥିଲା, ତ ଗଲାବେଳେ ଆମକୁ କିଛି ନାଇଁ ଲାଗଲା, ଖରାଖୁରି ବିଲକୁଲ ବି ନାଇଁ କାଟଲା, ବହୁତ ବଢ଼ିଆ ଲାଗଲା ଯିବାର୍ ଲାଗି। ତ ଆମେ ଏଇଟା ଦେଖୁନ୍ ଯାଉଛୁଁ। ରାସ୍ତା ଦେଖୁନ୍ କେତେ ସୁନ୍ଦର ଲାଗୁଛେ ଯେ। ଏନ୍ତା ଜାଗା ଜାଗାରେ ବହୁତ ଗଛ୍ ଅଛେ, ନାହେଲେ ଆଉ କେତେଟା ଜାଗାରେ ଏନ୍ତା ପୁରା ଘାସର ପୁରା ବହୁତ ବଡ଼ ବଡ଼ ପଡ଼ିଆ ବାଗିର୍ ପଡ଼ିଛେ, ବହୁତ ସୁନ୍ଦର ଦେଖବାର୍ ଲାଗି। ଦେଖୁନ୍, ପାହାଡ଼ଟା ଦେଖୁନ୍ କେତେ ସୁନ୍ଦର ଦିଶଛେ। ତ ଏ ରାସ୍ତାରେ ବହୁତ ହି ବଢ଼ିଆ ଲାଗ୍ସି ଯିବାର୍ ଲାଗି। ତ ହେଥିର୍ ଲାଗି ମୁଇଁ ଆପଣମାନଙ୍କୁ ଇ ରାସ୍ତା ଟିକେ ଦେଖେଇଦେଲି, ଦେଖୁନ୍। ସ୍ପେଶାଲି ରାସ୍ତାଟା ଆହୁରି ସୁନ୍ଦର ଲାଗ୍ସି। ସାମନାରେ ଯେନ୍ ଅଛେ ପାହାଡ଼, ଦେଖୁନ୍ ଆଗ୍କେ କେତେ ସୁନ୍ଦର ପାହାଡ଼ ଗୁଟେ ଅଛେ ଯେ, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ତ ଏଇ ପାହାଡ଼ ଲାଗି ବୋଲିକିନା ଏ ରାସ୍ତାଟା ଆହୁରି ବି ସୁନ୍ଦର ଲାଗି ଯାଏସି। ତ ଚାଲୁନ୍ ଏନ୍ତା ଆଗ୍କେ ଯିମା। ରାସ୍ତାରେ ଏତ୍କି ସୁନ୍ଦର ରାସ୍ତାରେ ଆଗ୍କେ ବଢ଼ି ବଢ଼ି ଯିମା, ଆମେ ପହଞ୍ଚି ଯିମା ଇହାଚେନ୍ ଆମର୍ ଗୋଶାଲା। ଆମେ ରାସ୍ତାକେ ପୁରା ଏନ୍ଜୟ କରି କରି ଗଲୁ। ଦେଖୁନ୍, ପଛାଡ଼ି ବି ପାହାଡ଼ ଅଛେ, କେତେ ସୁନ୍ଦର ଲାଗୁଛେ ରାସ୍ତାଟା। ପାଗଟା ପୁରା ବଢ଼ିଆ କରିଛେ, ପବନ ବହୁତ ଜୋରରେ ପବନ ମାରୁଛେ ଆଉ ପୁରା ବର୍ଷା ପାଗ କରିଛେ, କିନ୍ତୁ ବର୍ଷା ନାଇଁ ହେବା। ତ ଦେଖୁନ୍, ଏଇଟା ଆମେ ପହଞ୍ଚି ଗଲୁ ବୁନ୍ଦୁବାହାଲ ବିଶ୍ୱାତ୍ମିକା ଗୋଶାଲାକେ। ଗୋଶାଲାଟା ପୁରା ହିଁ ଦିଶୁଛେ ରୋଡ଼ରୁ, ଜଷ୍ଟ ସାଇଡ଼୍ରେ ଏନ୍ତା ଆଗ୍କେ ଯିବେ ବେଲେ ସେଡ୍ ଆପଣଙ୍କୁ ପୁରା ଜଣା ପଡ଼ବା। ଇନ ଭିଡ଼ିଓରେ ଟିକେ ଜଣା ନାଇଁ ପଡ଼ବା, ଦେଖୁନ୍ ଟିକେ ଆଗ୍କେ ଗଲେ ଜଣା ପଡ଼ୁଛେ, ଏଇ ଯେନ୍ ରେଡ୍ କଲର୍ର ସେଡ୍ ଅଛେ। ଦେଖୁନ୍, ସଂକ୍ରାନ୍ତିରେ ପୂଜା ହେସି, ତ ଇ ସଂକ୍ରାନ୍ତିରେ କାଣା ହେଇଥିଲା, ଏଇଟା ଶ୍ରାବଣ ମାସ ଆଏ ବୋଲିକିନା ରୁଦ୍ରାଭିଷେକ ଚାଲିଥିଲା, ଏକାଦଶ ରୁଦ୍ରାଭିଷେକ ଚାଲିଥିଲା। ତ ହେଥିର୍ଲାଗି ଆମେ ସମସ୍ତେ ଇନକେ ପହଞ୍ଚିଥିଲୁ, ନାହେଲେ ପ୍ରାୟ ଆମେମାନେ ହେତ୍କି ଯାଇ ନାଇଁ ପାରୁ। କେତେଟା ସଂକ୍ରାନ୍ତିରେ ଆମେମାନେ ଯାଇଥିଲୁ, ସବୁ ସଂକ୍ରାନ୍ତିରେ ଯାଇ ନାଇଁ ହୁଏ, କିନ୍ତୁ ଇନୁ ସବୁ ସଂକ୍ରାନ୍ତିରେ ପୂଜା ହେସି। ତ ଏଇଟା ଭିତରକେ ଦେଖୁନ୍ କେତେ ବଡ଼ ଏରିଆ ଏ। ଲେଫ୍ଟ ସାଇଡ଼୍ରେ ଗୋଶାଲା ଅଛେ, ରାଇଟ୍ ସାଇଡ଼୍ରେ ଯେନ୍ ରୁଦ୍ରାଭିଷେକ ଚାଲିଛେ, ସେଟା କରାହଉଛେ ଇଆଡ଼େ। ପୁରା ଭିଡ଼ ବହୁତ ହେଇଥିଲେ, ବହୁତ ଲୋକ ଆସିଥିଲେ। ଆମେ ନାଇଁ ଭାବିଥାଇ ଯେ ଏତେ ଲୋକ ଆସବେ ବୋଲିକିନା, କିନ୍ତୁ ବହୁତ ଲୋକ ଆସିଥିଲେ, ବହୁତ ବଢ଼ିଆ ଲାଗଲା। ଦେଖୁନ୍, ଯେତ୍କି ଏରିଆ ସବୁ ଦିଶୁଛେ, ସବୁ ଗୋଶାଲାର ଏଟା। କେତେ ସୁନ୍ଦର ବଢ଼ିଆ ସଜା ହେଇଛେ। ଏଇଟା ମାତ୍ର 2 ବର୍ଷରେ ଏତ୍କି ସବୁ ଡେଭଲପମେଣ୍ଟ ହେଇଛେ ଇନର୍। ବହୁତ ଦିନ ବି ନାଇଁ ହେଇ ବନାବାର ଗୋଶାଲା, ମାତ୍ର ଜଷ୍ଟ 2 ବର୍ଷରେ ଏତ୍କି ସବୁ ଜିନିଷ ଇନ ଡେଭଲପ୍ ହେଇଛେ। ସବୁ ସଂକ୍ରାନ୍ତି ପୂଜା ହେସି, ସବୁଦିନ ଆଳତି ହେସି ଗୋମାତା ମାନଙ୍କର। ସବୁ ବହୁତ ବଢ଼ିଆ ଇନ ସବୁ ଆରେଞ୍ଜମେଣ୍ଟ ବି ଦେଖୁନ୍ କେତେ ବଢ଼ିଆ ହେଇଥିଲା ଯେ। ତ ଏଇନ ରୁଦ୍ରାଭିଷେକ ଚାଲିଛେ ଏଇ ଭିତରେ। ଇଟା ନାନୀମାନେ ସମସ୍ତେ ଆସିଥିଲେ, ସ୍ୱାମୀଜୀ ଆସିଲେନ ଇହାଚେନ୍। ତ ସ୍ୱାମୀଜୀଙ୍କୁ ଇଟା ସ୍ୱାଗତ କରବାର୍ ଲାଗି ସମସ୍ତେ ଅଛନ୍। ଦେଖୁନ୍, ଏନେ ସମସ୍ତେ ଆମେ ଠିଆ ହେଇଥିଲୁ ସ୍ୱାମୀଜୀଙ୍କୁ ସ୍ୱାଗତ କରବାର୍ ଲାଗି। ନାନୀ ଇଟା ଆଗେ ପଲେଇ ଆସିଲେ, ସ୍ୱାମୀଜୀ ପଛାଡ଼େ ଆସୁଛନ୍ ଇଟା ଗାଡ଼ିରେ। ଆଉ ଆଗାଡ଼େ ଦେଖୁନ୍, କୀର୍ତ୍ତନ ବି ହଉଛେ, କୀର୍ତ୍ତନ କରିକିନା ସ୍ୱାମୀଜୀଙ୍କୁ ଅଣା ହଉଛେ। ଇନୁ ସ୍ୱାଗତ କରୁଛନ୍ ସମସ୍ତେ କୀର୍ତ୍ତନ କରିକିନା। କେତେ ସୁନ୍ଦର ଲାଗୁଥିଲା ଏଇ ମାହୋଲଟା, ବହୁତ ବଢ଼ିଆ। ଆଉ ହେନ୍ତି ବି ପାଗଟା ବି ବହୁତ ଭଲ୍ ହେଇଥିଲା, ତ ସମସ୍ତଙ୍କୁ ବହୁତ ଭଲ୍ ଲାଗଲା ବି। ଖରା ହଉଥିଲେ କାଣା ହେସିନା ଟିକେ ହେତ୍କି ଇଟା ନାଇଁ ଲାଗେ, କିନ୍ତୁ ବର୍ଷା ପାଗ ଲାଗି ବୋଲିକିନା ବହୁତ ଭଲ୍ ଲାଗୁଥିଲା। ଆଉ ବର୍ଷା ବି ଦେଖୁନ୍ ବିଲକୁଲ ବି ନାଇଁ ହେଇ, ପୂଜା ପୂଜି ସବୁ ସରି ସାରିଲା ପରେ ବର୍ଷା ହେଲା। ସ୍ୱାମୀଜୀ ପେଣ୍ଡାଲ ଭିତରେ ପହଞ୍ଚି ସାରିଲେନ। ଆଉ ଏଇଟା ସମସ୍ତେ ପୂଜା କରୁଛନ୍। ପୂଜା ନୁହେଁ ସରିତାଲେ, ଅଧାରେ ଅଛେ ଏଇଟା। ପୂଜା ସରିଲା ପରେ ସ୍ୱାମୀଜୀଙ୍କର ପ୍ରବଚନ ତାପରେ ଆରମ୍ଭ ହେଇଯିବା। ଦେଖୁନ୍, ଆମେ ଏଇ ସାଇଡ଼୍ରେ ସମସ୍ତେ ବସିଥିଲୁ ତଳେ, ଆଉ ସିଆଡ଼େ ଯେନ୍ମାନେ ତଲେ ବସି ନାଇଁ ପାରନ୍, ସେମାନେ ଚେୟାରରେ ପଛାଡ଼େ ବସିଥିଲେ। ଆଉ ବାକି ସବୁ ଯୋଡ଼ିମାନେ ଏନ୍ତା ପୂଜା କରୁଥିଲେ। ଅଭିଷେକରେ ଯେନ୍ମାନେ ବସିଛନ୍, ଦେଖୁନ୍, ଏନ୍ତା ଯୋଡ଼ି ଯୋଡ଼ି ହେଇକିନା ସମସ୍ତେ ବସିଛନ୍ ଆଉ ଏଇଟା ଅଭିଷେକ କରୁଛନ୍। ବେଦାନନ୍ଦ ସ୍ୱାମୀଜୀ ସିଆଡ଼ୁ ଇନଷ୍ଟ୍ରକ୍ସନ୍ ଦଉଛନ୍ ପୂଜାର ସବୁ, ଆଉ ଇଆଡ଼େ ସମସ୍ତେ ସେଇ ହିସାବରେ ପୂଜା କରୁଛନ୍। ମାହୋଲଟା ବହୁତ ହି ସୁନ୍ଦର ଥିଲା, ବହୁତ ବଢ଼ିଆ। ବିଶ୍ୱାତ୍ମିକା ଗୋମାତାଙ୍କର ପରିସରରେ ତାଙ୍କର ସମ୍ମୁଖରେ ବସି ଭଗବାନ ରୁଦ୍ରଙ୍କର ଅଭିଷେକ କରୁଛି। ୟାଠୁ ବଳି ସୌଭାଗ୍ୟ ଆଉ କିଛି ନାହିଁ। गोमाता के सामने, विश्वात्मिका गोमाता के सामने विश्वात्म स्वरूप आशुतोष भगवान शंकर की हम आराधना कर रहे हैं, ତାଙ୍କର ଆରାଧନା କରୁଛେ, ଉପାସନା କରୁଛେ। ପ୍ରବଚନ ସରିଲା ପରେ ସ୍ୱାମୀଜୀଙ୍କର ଦର୍ଶନ ଲାଗି ସମସ୍ତେ ଆସିଲେ। ଯେତେ ଜଣ ପୂଜାରେ ସବୁ ବସିଥିଲେ, ସମସ୍ତେ ଫାର୍ଷ୍ଟ ଆସିକିନା ଦର୍ଶନ କଲେ। ତାରପରେ ବାକି ସମସ୍ତେ ଯେତେ ଲୋକ ଥିଲେ, ସମସ୍ତେ ଆସିକିନା ଦର୍ଶନ କଲେ। ଏତେ ସୁନ୍ଦର ହେଇଛେ ନାଇଁ, ମାନେ ବଢ଼ିଆ ହେଇଛେ, ଅକଳ୍ପନୀୟ। ଅବିଶ୍ୱସନୀୟ। ଅବିଶ୍ୱସନୀୟ। 2 ବର୍ଷ କାଲି ବି ଦେଖିଥିଲେ। ମାନେ ଏଇ ଯେନ୍ ଡେଭଲପମେଣ୍ଟ, କେନ୍ତା ହେଲେ ଯିବା ନା? ଇମାଜିନ୍ ମାରେ। ଆସ, ହେଇଥିଲେ ଏବେ ଯେନ୍ତା ହେଲେ ଯିବା। ତ ଆମର୍ ଇ ଯେନ୍ ଗୋଶାଲାଟା ଅଛେ, ଇଟା ବିଶ୍ୱାତ୍ମ ଚେତନା ପରିଷଦ ଦ୍ୱାରା ତ ପରିଚାଳିତ ଆଏ, କିନ୍ତୁ ଆମର୍ ଦାଦା ଯେନ୍ ଅଛନ୍, ସୁଦାମ ଦାଦା, ଲେଫ୍ଟ ସାଇଡ୍‌ରେ ଯେନ୍ ଥିଲେ, ଇହାଛେନ୍ ଦୁହି ଦାଦା କଥା ଲାଗୁଥିଲେ, ଭିତରୁ ଲେଫ୍ଟ ସାଇଡ୍‌ରେ ଯେନ୍ ଥିଲେ, ଏଟା ହଉଛନ୍ ସୁଦାମ ଦାଦା। ତାଙ୍କର୍ ନାଁ, ପୁରା ନାଁ ହଉଛେ ସୁଦାମ ଦଣ୍ଡସେନା। ତ ତାଙ୍କର୍ ପୁରା ପରିବାର, ଦାଦା ସମସ୍ତେ ଇ ଗୋଶାଲାକେ ବଢ଼ାବାର୍ ଲାଗି ବହୁତ ହି ପ୍ରୟାସ ଚଲେଇଛନ୍। ଆଉ ଦେଖୁନ୍, 2 ବର୍ଷରେ ଏତ୍କି ଜୋର୍ ବଢ଼ବାର୍‌ଟା ବି ବହୁତ ଗୁଟେ ମାନେ ଆଶ୍ଚର୍ଯ୍ୟର କଥା ଏ, ଯେନ୍ ହିସାବରେ ଆଶ୍ରମଟା ବଢ଼ିଛେ ଯେ। ଆଉ ସେମାନେ ପୁରା ଦିନ ରାତି ଗୋସେବାରେ ହିଁ ଲାଗିଛନ୍, ତାଙ୍କର୍ ପୁରା ପରିବାର। ତ ଦେଖୁନ୍, ଏଇଟା ଭୋଜନର ବି ବ୍ୟବସ୍ଥା ହେଇଥିଲା। ଆଉ ଏଇଟା ହଉଛନ୍ ନାନୀ, ସୁଦାମ ଦାଦାର ଏଇଟା ଭଉଣୀ ଆନ୍, ଯିଏ କି ଆଶ୍ରମରେ ରହେସନ୍। ଇ ନାନୀ ଆମର୍ ବଲାଙ୍ଗୀର ଆଶ୍ରମରେ ରହେସନ୍ ନାନୀ। ଆଉ ତାଙ୍କର୍ ପୁରା ପରିବାରଟା ଇନ ରହେସନ୍। ତ ବୁନ୍ଦୁବାହାଲରେ ତାଙ୍କର୍ ଘରକେ ବି ଆମେ ଯିମା। ଇନ ଦେଖୁନ୍, ଇଟା ଭୋଜନର ବ୍ୟବସ୍ଥା କରାହେଇଛେ, ସମସ୍ତେ ଇନ ଭୋଜନ କରୁଛନ୍। ଆଉ ଇଟା ଆଜି ବୋଲିକିନା ନାଇଁ ସେ, ମାନେ ଇଟା ରୁଦ୍ରାଭିଷେକ ଚାଲିଛେ ଯେ ଭୋଜନର ବ୍ୟବସ୍ଥା ହେଇଛେ, ହେଟା ନାଇଁ ସେ, ସବୁ ସଂକ୍ରାନ୍ତିରେ ଇନ ଏନ୍ତା ପୁରା ବହୁତ ଜୋରସୋରରେ ଇନ ପୂଜା ଚଲା ହେସି, ପୂଜା ହେସି, ଆଉ ଇନ ଏନ୍ତା ଭୋଜନର ବି ବ୍ୟବସ୍ଥା ହେସି। ହଁ, ଆଉ ଇନ ଦେଖୁନ୍, ସନ୍ଧ୍ୟା ଆଳତି ବି ହେସି ସବୁଦିନ, ସବୁଦିନ ଗୋମାତାମାନଙ୍କର ଆଳତି କରାହେସି। ସକାଳେ ବି ପୂଜା କରାହେସି, ଆଳତି କରାହେସି। ତାଙ୍କର ପୁରା ମାନେ ବହୁତ ସୁନ୍ଦର ଭାବରେ ତାଙ୍କର ଧ୍ୟାନ ରଖାଯାଉଛେ। ଇନ ଦେଖୁନ୍, ଗାଈମାନଙ୍କର କେତେ ସୁନ୍ଦର ଇନ ଅଛନ୍ ଗାଈମାନେ। ବହୁତ ବଢ଼ିଆ ମାହୋଲ ଆଉ ବହୁତ ବଢ଼ିଆ ଜାଗା ଏଇଟା, ପୁରା ଶାନ୍ତ ମାହୋଲ ଆଏ। ଗାଁରୁ ଟିକେ ବାହାରେ ଆଏ, ମାନେ ରୋଡ ସାଇଡ୍‌ରେ ଯେହେତୁ ଅଛେ, ଗାଁଟା ଭିତରେ ଅଛେ, ଗାଁରୁ ପୁରା ବାହାରେ ଆଏ ଏଇଟା। ବହୁତ ଶାନ୍ତ ମାହୋଲ, ବହୁତ ସୁନ୍ଦର ଜାଗା ଏଇଟା ଆଏ। ଆଉ ଏଇଟା ଆଗକେ ଆହୁରି ବି ଡେଭଲପ୍ କରବା, ଇନ ସ୍କୁଲ ବି କରାହବା, ସବୁ ପ୍ଲାନିଂ ଚାଲିଛେ। ଇହାଛେନ୍ ତ ଇନ 50ଟା ଗାଈ ଅଛନ୍। ସବୁଦିନ ତାଙ୍କର ଗୋସେବା ଇନ ଚାଲିଛେ। ଘରର୍ ସମସ୍ତେ ଏନ୍ତା ଛୁଆ ପିଲାରୁ ଧରିକିନା ସମସ୍ତେ ଇନ ଆସିକିନା ଆଳତି କରସନ୍। ସବୁଦିନ ପୂଜା ହେସି, ବହୁତ ବଢ଼ିଆ ଲାଗ୍ସି ଇନ ସବୁଦିନ। ଖାଲି ଇଟା ସଂକ୍ରାନ୍ତି ଦିନ ଯେ ଏନ୍ତା ଭିଡ଼ ହେସନ୍, ହେନ୍ତା ନାଇଁ ସେ, ସବୁଦିନ ଇନ ଚାଲିଛେ ପୂଜା ପୂଜି, ପୂଜା ସେବା ଏନ୍ତା ଚାଲିଛେ ଇନ। ଚାଲୁନ୍, ଇନୁ ବାହାରିକିନା ଆମେ ଟିକେ ଯିମା, ଖାଇଦେମା, ଖାଇଲା ପରେ ଆମେ ଘରକେ ଫେର୍ ବାହାରମା। ଦେଖୁନ୍, ଆମେ ଇନୁ ଗାଈମାନକୁ ଖାଇବାର୍ ଲାଗି ଦଉଛୁଁ। ଗୁଡ଼, କଦଳୀ ଏଇଟା ସବୁ ଇନ ଦିଆହେସି, ସବୁଦିନ ଖାଇବାର୍ ଲାଗି ଦିଆହେସି। ବହୁତ ବଢ଼ିଆ ଲାଗଲା ଏଇ ଜାଗାକେ ଆସିକିନା। ଆପଣମାନେ ବି କେବେ ଯଦି ଚାନ୍ସ ପାଇବେ ବେଲେ ଆସବେ ଇନକେ, ଦେଖବେ କେତେ ବଢ଼ିଆ ଜାଗା ଆଏ ଯେ ଆଉ କେତେ ବଢ଼ିଆ ଲାଗବା ଯେ। ଗୋ ସେବାଟା ସମସ୍ତଙ୍କର ଭାଗ୍ୟରେ ନାଇଁ ଥାଏ, ଯାର୍ ଭାଗ୍ୟେ ଥିସି ସେମାନେ ହିଁ ଗୋ ସେବା କରିପାରସନ୍। ତ ଦାଦା ହରର୍ ବହୁତ ସୌଭାଗ୍ୟ ଆଏ ଯେ ସେମାନେ ଇନ ସବୁଦିନ ସେବା କରିପାରୁଛନ୍, ଗୋ ସେବା କରିପାରୁଛନ୍। ଇନ ଦାଦା ହର ଫ୍ୟାମିଲି ବୋଲିକିନା ନାଇଁ ସେ, ବାକି ବି ବହୁତ ଜଣ ଅଛନ୍ ଏନ୍ତା ଇନକେ ଆସିକିନା ସବୁଦିନ ସେମାନେ ତାଙ୍କର୍ ସେବା ଦେସନ୍। ବହୁତ ଲୋକ ଅଛନ୍, ଗାଁର ବି ବହୁତ ଲୋକ ଅଛନ୍, ଆଏସନ୍ ଇନକେ। ଆଉ ବାହାରୁ ବି ବହୁତ ଜଣ ଆଏସନ୍, ଯେନ୍ତା କି ଇଟା ବରଗଡ଼ ଡିଷ୍ଟ୍ରିକ୍ଟ ଆଏ ତ ବରଗଡ଼ରୁ ବି ବହୁତ ଲୋକ ଆଏସନ୍ ଇନକେ, ବରଗଡ଼ ପାଖେ ଆଏ ତ। ହଁ, ବରଗଡ଼ରୁ ବି ବହୁତ ଲୋକ ଦାଦା ହର ଘରକେ ଆମେ ପହଞ୍ଚି ଗଲୁ। ମାନେ ଇନଭଲ୍ଭ ଅଛନ୍, ସେମାନେ ବି ସେବା ଦେସନ୍ ଇନକେ ଆସିକିନା। ବାଟିକା। ତ ଦେଖୁନ୍ କେତେ ସୁନ୍ଦର ହେଇଛେ ଜାଗା ଯେ, ବହୁତ ଗଛ ପତ୍ର ବହୁତ ଭରିଛେ, ପୁରା ଆମ୍ବୁରେଇ ଅଛେ। ଇନ ଟନ୍ ବାଟେ ଆମ୍ ବିକା ହେସି। ହେତ୍କିଟେ ଆମ୍ ବାହାରସି ଇନ, ତ କେତେ ବଡ଼ ଜାଗା ହେଇଥିବା ଯେ ଆପଣମାନେ ସେଟା କଳ୍ପନା କରୁନ୍। ଦେଖୁନ୍ କେତେ ସୁନ୍ଦର ହେଇଛେ ଜାଗାଟା, ଘରଟା ବି ବହୁତ ସୁନ୍ଦର ହେଇଛେ ଦାଦାର। ଗଛ ପତ୍ରର ପୁରା ଭରିଛେ ଇନ। ଦେଖୁନ୍ କେତେ ବଢ଼ିଆ ହେଇଛେ ଯେ। ଟିକେ ଟିକେ ବର୍ଷା ବର୍ଷା ପାଗ୍ କରି ଆସିଥିଲା ନ, ଆମେ ଏଇଟା ଘରକେ ଜଷ୍ଟ ପହଞ୍ଚିଲୁ କି ତାପରେ ବର୍ଷା ଆରମ୍ଭ ହେଇଗଲା। ଚାଲୁନ୍ ଯିମା ଭିତରକେ। ଭିତରେ ଆମର୍ ଲଲିତ ବାବୁ ଇଟା ବସିଛନ୍, ବସିକିନା ମୋବାଇଲ ଖେଲୁଛନ୍। ତ ଦେଖୁନ୍, ଇଟା ଦାଦା ହର ଛାତ ଉପରକେ ଗଲୁ ଆମେ, ଛାତ ଉପରେ ସମସ୍ତେ ଏନ୍ତା ଫଟୋ ଫଟୋ ଉଠାଲୁ। ଆଉ ତାପରେ ଆମେ ବଲାଙ୍ଗୀର ଆସ୍ଲା ବେଳ ଜଷ୍ଟ ଫଟୋ ଟିକେ ହେଇଗଲୁ ସମସ୍ତେ ମିଶିକିନା। ତାପରେ ଏଇଟା ଆମେ ବାହାରିକିନା ପଲେଇ ଆସ୍ଲୁ। ଆସ୍ଲା ବେଲେ ନଗାଁ ପଡ଼୍ସି, ନଗାଁ କ ଏନ୍ତା ସେନୁ ଗୁଟେ ବଢ଼ିଆ ଦୁକାନଟେ ହେନୁ ଆମେ ଦେଖଲୁ ବାଟେ। ସେ ଦୁକାନରେ ବହୁତ ବଢ଼ିଆ ପେଡ଼ା ମିଲସି ଆଉ ନିମକି ଫିମକି ମିଲସି, ବହୁତ ବଢ଼ିଆ ଟେଷ୍ଟ ତାର୍ ଏ ଦୁକାନର। ଆଉ ଆମେ ଇନୁ ଚାଉଲ ବରା ଖାଇଲୁ, ଗରମା ଗରମ ଚାଉଲ ବରା ପୁରା ଛାନିଥିଲେ। ଠିକ୍ ଟାଇମ୍‌ରେ ଆମେ ପହଞ୍ଚିଥିଲୁ, ପୁରା ଛାନୁଥିଲେ ଆଉ ତ ଗରମ ଗରମ ଚାଉଲ ବରା ଆମେ ଖାଇଲୁ, ଚାଉଲ ବରା, ସିଙ୍ଗଡ଼ା ଆଉ ଇନୁ ଆମେ ପେଡ଼ା ପୁଡ଼ି ଏନ୍ତା ସବୁ ଧରିକିନା ଆସ୍ଲୁ। ତ ଇ ଦୁକାନକେ ଯେତେବେଲେ ବି ଆପଣମାନେ ଆସୁଛନ୍ ଇଆଡ଼େ, ଇ ନଗାଁ କ ବୋଲି ଯେନ୍ ଜାଗା ଅଛେ ଇ ଗାଁରେ, ଇ ଗାଁରେ ହିଁ ହୋଟେଲଟା ଅଛେ। ଆଉ ଇନ ବହୁତ ହି ଟେଷ୍ଟି ଲାଗ୍ସି। ଆମେ ଯେବେ ବି ବନ୍ଧୁବାହାଲ ଯାଏସୁଁ, ଆସିକିନା ଇନ ଆମେ ଖାଏସୁଁ। ତ ଆପଣମାନେ ବି ଆଇଲେ ଇନ ଥରେ ଟ୍ରାଏ କରବେ, ଦେଖବେ ବହୁତ ହି ଟେଷ୍ଟି ଲାଗ୍ସି ଇନରଟା ବରା। ଆଉ ଇନର୍ ପେଡ଼ା ବି ଏଥର ଆମେ ଟେଷ୍ଟ କଲୁ, ବହୁତ ବଢ଼ିଆ, ପୁରା ଫ୍ରେଶ୍ ପେଡ଼ା ବନଉଥିଲେ। ତ ଆପଣମାନେ ଗଲେ ବି ସେନୁ ଖାଇବେ, ଦେଖବେ ଆପଣମାନଙ୍କୁ ବଢ଼ିଆ ଲାଗ୍ବା। ତ ଆମେ ସବୁ ଖାନା ପିନା ସାରିକିନା ଆମେ ଏଇଟା ଫେର୍ ରିଟର୍ନ କରୁଛୁ ବଲାଙ୍ଗୀର। ବର୍ଷା ଜଷ୍ଟ ଇଟା ଛାଡ଼ିଛେ, ଆମେ ଇଟା ଆସୁଛୁ। ତ ଏଇଟା ପୁରା ଥଣ୍ଡା ଥଣ୍ଡା ପାଗ କରିଥିଲା, ଥଣ୍ଡା ଥଣ୍ଡା ପାଗରେ ଆମେ ଏଇଟା ବଲାଙ୍ଗୀର ଫିରୁଛୁ। ବାଟେ ଆସ୍ଲା ବେଳେ ଆମେ ବହୁତଟେ ଫଟୋ ୱଟୋ ହେଲୁ, ଆଉ ତାପରେ ଆମେ ଘରକେ ଆସ୍ଲୁ। ଆମକୁ ଆସ୍ଲା ବେଳେ ବହୁତ ରାତି ହେଇଯାଇଥିଲା ନା, ତ ମୁଇଁ ହେଥିର୍ ଲାଗି ଆଉ ବେଶୀ ରାତି ତକ୍ ମୁଇଁ ବ୍ଲଗ୍ ନାଇଁ ବନେଇ, ଆମେ ରାତିରେ ପଳେଇ ଆସ୍ଲୁ। ଏଇଟା ବାଟେ ଆମେ ଆସ୍ଲା ବେଳେ ଯେନ୍ ପାହାଡ଼ ମୁଇଁ ଦେଖେଇଥିଲି, ସେଇ ପାହାଡ଼ ପାଖେ ଆମେ ଏଇଟା ଅଟକିନା ଫଟୋ ହେଲୁ। ଟ୍ରିପ୍ଟା ପୁରା ମେମୋରେବଲ୍ ଲାଗଲା। ଯଦି ଆପଣମାନଙ୍କୁ ଆଜିର ଭିଡ଼ିଓ ଭଲ ଲାଗିଥାଏ, ପ୍ଲିଜ୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ।